你那对比较三点特款的啦，你是白老马的，安迪，安迪啊，爱妈妈，哦，然后爱迪嘛，对比哦，莫比跟大家妈妈，阿库尔 breakfast 巴沙马巴，安静马巴。Hello， 巴罗梅，我早没接电话。你阿姨在吗？你阿三路岗？好的，三路岗。巴沙梅来。巴沙梅来。八位了吧？你八位了吧？你八位了。Yeah, my God. Yeah, Bradley. Oh, oh,小屁你爸屁有没有牙膏了高明一点吗明个力ไปเลยหน่อยเนาะได้ไปเลยยาหนอนเลยโอ้ยาลูกเหนียวแต่ดูเรียกกันโอเคทิ้งตัวอย่างซอยดูค่ะไป
าเฟ่ปี้ป่าได้หมดเลยชิลไล่ชามาละชิลลาวาดูเปล่าโอ้ my god เจ้าตะเกดิจำที่เนี่ยแล้วไม่รู้ว่าตัวปูโลเลยจะทําอะไรกันเอ๊ะอ่าๆกูว่าเราทับปုံย้ายหนีจ๋าล่ะป่ะเอ๊ะเมคอัพเต็มมีซาบาดิฮะอ้าไม่เทปูป่ะแต่งวันมะมีมาอซีซงแต่งอยู่เปล่าดิอะน้องมากะอีซูแค่ในไอ้นั้นเนี่ยป่าป่าดิจ๋าก็တော့ไอ้ตาป่าจ๋าတော့อีซูแค่มาเรียนไม่ป่าดิบัวเลี้ยงนี่จ๋าโอ้รีนไนท์เว้ยน้องจะส่งแลบีตาดิเล่นเนี่ยมาชอบเลยกูว่าเราแลนช์ปลาซามาโลบาฮัลโหลฟ้าในบาทีนี่เนี่ยจะซ้ำรูปอ่ะเป็นยี่เดียวจริงป่ะโอ้ยังไม่มาเลยจะมาหนีได้เนี่ยป่ะเชี่ยนี่ก็ว่าแล้วคลีลุลุคุยลุลุเที่ยวป่ะถ้าก็ไม่หวีป่ะเอาเดี๋ยวๆๆพอมาพอมาพอมีอะไรดีดีดีHello. Who are you? Who are you? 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 Are you?โอเคดีค่ะอาจารย์ดีนะเนี่ยดีน้ํามาแยกไล่พี่รออนาคตเดียวกันดีน้ํากันไล่ได้ว้าเราว่าจะเนี่ยใช้ไปแล้วไอ้หมาตัวใหญ่จริงเนาะใช้ไปก็ถ่ายได้เป็นน้ํามาแยกมั้ยเหรอเบ้านเลยมาเหยียบกูลงตัวฉันไม่ได้หนาวมันไล่เนาะนี่ปูคันไล่ดอกโอเคมะม่าวินใหญ่ช่างเนี่ยป่ะย่าတော့အဲ့ဒါမမတ်ပြမဆုံးမယ်လေအကြံနေဆိုတော့လုံးဝမကောင်းတော့ဘူးကွာအရင်ဝင်လိုက်တော့မကြိုက်ဘူးအဲ့လိုမဟုတ်နံပါတ်ကြီးကိုမကြိုက်ဘူး14ကိုမကြိုက်ဘူး13 14ကိုမကြိုက်ဘူးဟာ14မှာဝင်စားမလားဝင်စုံမစုံအဲ့မရတော့ဝင်မရတော့ဘူးလုံးဝအလီယန်ဂျေးတီးအဲ့လိုဟုတ်တယ်လမ်းဝိုင်းကွာพี่ก็ลุยไปพี่ก็ไปมาถ่ายหูน้องอ่ะถ่ายรู้ได้สวันเนี่ยอ่ะนี่เลยค่ะที่ไม่ทราบปู่ป๋าเยี่ยมไม่ดิไปดิ
smash ပါ yes จะตาเฮ้เฮ้เนี่ยว่าถ้าก็ไปได้อ่ะไปมาไปละคว่ําอูโอเคอ่ะไปๆอ่ะแล้วก็วิ่งเหยียบไปหาเลยว่าซีซั่นดูว่าเอ้ยเชื่อเลยตอนนี้ตอนนี้ tonight thank you so much ฟามิเงยขอบคุณมากเลยๆๆลาบารอเนาะตามเวลาเนี่ยใหญ่เลยอะคือว่าก็นี้เลยก็ซาไปโหลอนาอยู่หนีจ้าล่ะบาอะยังไม่ป่าเลยเอ๊ะเนี่ยเว้ยวินเนี่ยออนี่บาบิครับดีอ่ะนี่มาไกลนะเราอกงามปิ้วจ้ะถ้าวินเนี่ยบ่ป่ะไม่ลงเลยเนาะใช่เอ้มันก็อเกดวินเนี่ยเผ่าไลค์ก็เลยก็เลยก็เลย Thank you so much ดูดคุณน่ะจะถูกอ่ะกูว่าเราอูโนไทม์มาဟုတ်တယ်ဟိုကအခုကဒီကဘာပဲဖြစ်ဖြစ်ကိုဒါတော့ new members ကို explain ပေါ့နော်ရှင်းပြနေရပါဟိုကညမောညမောအစိမ့်လို့ပြောလိုက်အစိမ့်လို့ပြောလိုက်အဲ့တော့ညမောမှာဆိုလိုက်ချက်ကတစ်ခုလုံးတစ်ခုမလို့တစ်ခု10 minute တစ်ခု15တစ်ခု29ဝါဆိုအဲ့ဒီ minute ညော့သွားတဲ့ခါကျရင်ဒီကတစ်ခုညော့အခုကတော့နောက်ဆုံးမှလာရင်ညမလေးပါမိนี่ดิชื่ออะไรมาลงวะฮัลโหลไฟนอลลี่ตัวมากันยาดีมาเยอะๆเลยเนาะดีน้ามาดีน้าดีน้าเจมมาเจมมาโอเคแล้วสู้เรายาวชื่อละบาลียาวชื่อชิมุเยนี่ตัวปาไลมาบานี่ဘာလို့ကတော့ပြောနေပါလဲ။ပြောနေပြီ။အဲ့ဒါတော့နောက်ကျရဲ့ဆိုအီမွန်မှာတော့မင်းအလှူပြီးကိုကိုနိုင်နေတာ။ဒါဒါပဲစကင်းနဲ့ကြောက်ခုဒါတော့လက်အုံးဟိုက်တီတီဘရိတ်ပါကြည့်တာလား။ထားမှာပေးမယ်တဲ့။တယောက်ထဲလာမှာမဟုတ်လို့လိုက်ပါလေ။လမ်းထိုင်ရမယ့်ဟာပြေးပြောအကောင့်ထဲမှာပြောမယ်ဆိုပြောကွာပုံနေတိုင်းကိုကတော့ရှောက်စီနေရပါ။ပြန်မိုက်ပါလေ။ရတယ်လေကျစုဟုတ်တယ်ပြီးလိုက်တော့ဟုတ်တယ်တိုင်းအရန်လာတယ်တယ် GoPro mic ကိုဝယ်ထားလားဟုတ်တယ် mic GoPro လို့ကြည့်တော့ကြာတယ် Hi Hello ဟဲ့မယ်လေးတွားလေးအရင်တွားလေးချောက်ချင်နေရပါခင်းစုလေးပါနောက်မှလိုက်လာရည်လေးပါအမတက်ပုံရင်နေကြပါတယ်ဝိညာဉ်မျက်မှန်တက်နေပါတယ်ဘယ်တက်ပုံရင်နေကြပါတယ်ทำไมรู้แล้วไม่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 รู้แล้วเนี่ยหมดละหนีแกมาป่ะมีซะไปดิเนาะตะตาตะตา
ကံလောက်တာရှင်အနက်က18ပြပါတဲ့လိုက်ခဲ့လို့လိုက်ခဲ့မောင်းပြီးခိုင်းတာတော့မဟုတ်ဘူးမမတို့မောင်းပါဟုတ်တယ်ဟုတ်တယ်ဒီမောင်လေးကလိုက်ခဲ့ပေးပါမယ်တဲ့မမတွေအတွက်ဟုတ်တယ်ဟုတ်တယ်ရေလို့ရမိုက်တယ်ကျွန်တော်ကပ္ပင်ကသူ့လိုပဲကပ္ပင်ကလော်နေလားတော့ကျွန်မသိသွားတာဆိုတော့လော်တာလည်းမရတာကိုအခုကသမီးစားတော့မှာပါညနေဆောင်ရောက်ပါပြီစင်နေပါတယ်ဒါ night view อ่ะရေမိုက်ပါတယ်ရေမိုက်ပါတယ်ကိုရလာပါလေတမျိုးလုံးရောက်ရအောင်ကိုရကိုရလည်းကြောက်ကြာတယ်အထိုင်းမှာအထိုင်းမှာဟေးကချင်ပြောဟိုတပုန်ကြီးရိုက်ပါကြာပြီပေးရတယ်ခုနကဘေးနားလေးမှာပဲဟုတ်ကဲ့ဆွေးပွဲလေးပါဟုတ်ကဲ့ဟဲ့နော်ကျမကြာပြီ lazy boy မှာဟူးဘာလို့ကြာတယ်ဟာတယ်ဘာလို့လုံးမလဲ GoPro GoPro ဘယ်မှာလဲလုံးမခဏလေးမီးထောတာက GoPro yeah ဘယ်မှာဒုလည်းလုံးချင်တော့ရပြီရပြီရပြီမမြင်ပြောမယ်ဒီဘောကာဆိုတာလေမင်းရဲ့ဘဝမှာဘလို့မှမင်းမရနိုင်ဘူးတော်တော်လေးကိုကြောက်ကြည့်လိုက်တယ်ရှင်ချင်တယ်ဆင်းရဲကြိုက်ဘူးဆိုမြောက်လာပြောတော့ဒပလင်းမေးမယ်နောက်ဒပလင်းပြန်ချင်းကိုဖျက်ထားလိုက်ပြောင်းမယ်ဒီရမျိုးမှတ်ထားလိုက်တီစံတီစံဘယ်ကိုမှတ်ထားလိုက်ဟုတ်တော့ဒီကလည်းဒီသူရဲ့ตาဒီလိုဒီဇိုင်းကလည်းဘယ်လိုဘယ်လိုမျိုးတော့မင်းတို့ကအရှမ်းအရှမ်းမမီနေမှာမိုးမမီမိုးမမီသေးလေးတို့ဒူနဲ့တောက်ချင်တယ်ဟာအသေးလေးကလေးမိကလေးတွေဆိုရင်လည်းအဲဒီမှာကိုယ့်ရဲ့ယောက်ျားလေးတွေကိုဝယ်ပေးဝယ်ပေးလို့ရတယ်ဘယ်လိုချင်းချင်းလဲ subscribe subscribe ပေးလို့ရတယ်ယောက်ျားလေးတွေကလည်းကိုယ့်ရဲ့ချစ်ကိုကောက်မလေးကိုဒါပေးကြည့်လိုက်တစ်သက်လုံးစွဲသွားပါမယ်ရက်စွဲသွားမယ်ရက်ဒါကြည့်ရင်မကြည့်ဘူးစမ်းမယ်အခုကတော့7နာရီရှိနေပါပြီ။ရှင်နေကောင်းပါသေးရဲ့။စဉ်းစားပါချူလေး။နားနေပါတယ်။ဒါလေးတော့။မိသားငါကောင်းနေနိုင်ပဲ။ဟာတာပါတောက်ဆူလုံးလေး။မိဘိုင်ဖွင့်။အခုကတော့ညာ7နာရီတိတိရှိပါပြီ။အိတ်တော်မှာပါ။ဇာကတော့ tank အထဲပါ။အားလုံးပေါင်း6ယောက်ပါ။တော်တော်မိုက်ပါရဲ့။ကြေးပါပဲ။ဟုတ်ကဲ့။အားချေပါလေ။ကဲ။ဘာသူလဲပါလာပါလား။သူကဘယ်ကိစ္စကိုပေါ်ရောက်ဘူးလဲ။ဟုတ်လား။ဒီနေ့က really worth it ပါ။အရင်မိုက်ပါတယ်။ Hello ။ဝါ။မနက်ပါ။ဟုတ်ကဲ့။ကော်ဖီပြောင်းနေရပါတဲ့။ Breakfast ကဒီမှာကျွေးပါတယ်။ဒါပဲကော်ဖီကကိုယ်ပိုင်ကျွန်တော်တောက်ကြတာပါ။ဘုရားကိုယ်ကဖတ်ပါပါကျွန်တော်လေးအဲ့ยายบ้าตากะมนัสสาบาเปยปยุเปยปยุทมิสีสันมะละกาทีสีทมิสีทมิสุดามะมะวีบาดาเบบีเลป้ายนาเนียบาอนาบาเยดาจารอมะมะคินสุบาดามะมะยินทีบามะมะกะลยามะปาบาอูเอชูนีโลบาဟုတ်ပါ။ဒါမမဆောဆောင်းလေးဆောဆောင်းလေးပါ။ဘိုင်ဘိုင်။အခုကတော့ check out လုပ်တော့မှာပါ။ Thanks for all the memories. တနာပါရဲ့ဒီမှာဘိုင်ဘိုင်ရောက်နေတဲ့လူတယောက်ဆရာဝန်ကြီးကမမမလုပ်ပေးနိုင်တော့那什么都找不到，累吧，爸比。
မမတက်ဖို့ရနေပါတယ်ဆရာဝန်ရဲ့ဖိုတိုဂရာဖာဆရာဝန်ရဲ့ဆရာဝန်ပြန်ခုနေပြီဆရာဝန်တချက်တည်းဟာတော့ဒါတော့ဝင်းမြတ်ထက်ကျင်ငယ်ဒီမှာစိတ်ယူနေရပါလုံးဝရမိုက်ပါဒီမှာလာအိတ်ကြပါတို့နိကကြီးရိုက်ပေးလိုက်ပါတယ်ငါအိတ်နာနေတပုံတပုံကနေရာတိုင်းတိုင်းမြေပုံးပိုင်ရှင်တော့မကြည့်တာလေးကကြံပါပြီဆန်တဲ့ခါကျတော့နောက်ဆုံးတပုံရိုက်ရှင်တို့ဆိုပြီးဆင်းလာကြပါဂျူကတော့တကယ်စိတ်ချမ်းသာပါရဲ့ပြီးတော့ service လေးကောင်းပါရဲ့တော့အချိန်မရမယ်ဆိုရင်လာစီချင်ပါရဲ့စိတ်ပန်းဖြေတဲ့အနေနဲ့သူအောင်မှာတင်းကိုရိုက်ဖို့အတွက်လုပ်နေချတာပါသူတို့သူများတွေဒီလိုဓာတ်ပုံရိုက်နေတဲ့အချိန်မှာဒီလိုမျိုးรู้นัมเบอร์တွေကိုမလိုက်လာမျိုးလို့ပါဘောကလေးစက်တယ်ဘောကစားဖောက်တာအမတို့စားဖောက်တာနော်ဘောကလေးစောက်ချင်လို့ဆိုတော့အဲ့တော့မျက်နှာအဲ့လိုလေးပြောကွာလေအော်ရေတိုက်မယ်လေးဆိုပြီးတော့အဆမတော့ဘူးပေါ့နော်တော့ပါလေဘောကစားချင်တာဆိုတော့ရူးနံပါတ်တွေကြပြတယ်โอเคပြီးတော့ရူးနံပါတ်5ရှိတယ်โอเคရူးနံပါတ်7အဲကင်မရာကောင်းကောင်းရှိခဲ့ပါလေรู้เนี่ยมันนี่กระดาษดีแต่ตัวเงินเจอคนละแค่ดีแต่ตัวกาวกาวนี่ตัวเงินเจอสากาวมาเล่ไม่ผิดอ่ะเนาะกาวนี่ไม่ผิดอ่ะถูกต้องรู้เนมเบอร์3ฟงกาวกาวชื่อโหลไปรู้เนมเบอร์4ปัสสาวะไม่ยาเทเกบารู้เนมเบอร์5ดีโหลမျိုးอย่าหลงจนไม่ต้องมีบาสิเนี่ยเปียวเปียวอ่ะล่ะชื่อไปโอ๊ยเนี่ยเนาะไปดิเปียวอ่ะไปดิตอนค่ะมาเสี่ยวเหวตังเหงจีนี่โขกแกเนาะโขกแกอเยจีอ่ะอเยจีไม่ไปไม่ไปเลยแต่ไม่ไปไม่ผิดไม่ผิดเปียวซี้ไม่ไปซี้แต่ๆอะโลเยเสี่ยวเหวเยอะเสี่ยวเหวเนาะอะโลเสี่ยวเหวโขกละไงวะเนาะซี้ไม่ไปเสี่ยวเหวมาผิดบ่ซี้เนี่ยจม้าบ่าวซี้ไม่ไปมั้ยเค้าลงแต่เสี่ยวเหวแล้วไปไปมั้ยเออๆแล้วแท้นัมเบอร์7จ้ะเนาะเออนัมเบอร์7หาชื่อได้หือบ่ได้ซิดาซิดาเมย์ลีโลดาเมย์เอ็กซ์คิวมิโนโนโนมาเปไปแม่ไม่รู้จริงไม่รู้จริงเล่าอ่ะแม่แอคทิวิตี้ดิอกုံลงแอนจอยลงตัดได้ลูกนี่แหละเว้ยล่ะว่ะจม้าบ่าวไม่ซื้อน่ะเยกระลูนี่แหละไม่ซื้อว่ะกระลูนี่แหละไม่ซื้อบ่าวใช่แม่ใบแล้วไม่ซื้อโหอม่าเนี่ยว่าป่าไปอม่าเนี่ยว่าป่าวโหอม่าเนี่ยตะหยอกว่าป่าไปถ้าเกมไม่ป่าวจะไม่ป่าวกระลูนี่แหละไม่ซื้ออ่ะကားစီနဲ့ကားစပွန်ဆာပေးမယ်ဒီလိုတကယ်ချင်းခေါ်တယ်ဒီလိုမျိုးလူရှိရမယ်ဒီလိုမျိုးလူရှိရပါမယ်အဲ့တော့တထေးတယောက်ပါဖို့လိုပါတယ်နော်တထေးနေတထေးတိုင်းမဟုတ်ဘူးတထေးလည်းဖြစ်ရမယ်အချက်တွေပေးနိုင်ရမယ်ချက်တွေပါအဓိကချက်ချင်းမြတ်တာပဲချက်ချင်းမြတ်တာပါရှိလို့အရာကြီးလူသားဆိုင်တော့အဲလူသားဆံမှာလူသားဆံမှာဒီကနားငါးဆံမှာဆိုင်မှာဆိုင်ရအောင်ဒီမှာဆိုင်ရအောင်ဒီမှာဆိုင်ပါဒီတမောဘီကမင်းမှာပြန်ပါပြီရမ်းပြောခဲ့ပါတယ်ဘွိုင်းကိုလုံးပါလားမပါလားတော့မသိပါဘူးဘွိုင်းမပါမှာဆိုလို့ကားစီစပွန်ဆာရှိပါ